भाइया होए भक्तला भाव ग्राहे राम ଆଉ କହେ ଅଭିରାମ ଦଦୀଶର କହେ ଅଭିରାମ ଦଧୀଶର ଆଉ କହେ ଅଭିରାମ ଦଦୀଶର ଅନିଆଦେ ସବୁ ଚୋରି କହଲା ରେ ସତ୍ୟନାରାୟଣ ମାମୁଲୋ ଭଣଜା ମାମୁ ବୋଲୋ ଏ ମାର ଲୋଡ ନବ ତେମେ ଆଉ ମୁଁ ନେବି କି ନ ନେବି ବାପା ତେମେ ନବ କି ନ ନବ ସମ୍ଭାଳ ଆରେ ଇଏ ଆନ୍ଧ୍ରା ମାଡ଼ ଓଡ଼ିଶାରେ ମିଳିବନି ଆରେ ହଉ ହଉ ଇଏ ବାଡ଼ିଆ ମାଡ଼ ପରା ହଁ ବାଛିକିଏ ନାମ ଦେଇଥିଲା ହଉ ଦେଲା ବାଲା ଦେଇଛି ଆଉ ପରିବା ଦୋକାନରୁ ଆଣିଲା ବେଳେ ଯେମିତି ବାଇଗଣ ଚିପି ଚାପିକିରି ଆଣୁ ସେମିତି ବାଛିକିରି କିଏ ଦେଇଛି ଏ ନାରେ ଚିମ୍ପି ଚାପିକିରି ଜମା ପାଟି କର ନା କୋଉଟା କହିଲୁ ଚଉଟା ନଗେଇବି ତଟିରେ ଦିଆ ହେଇଛି ପୋଟଳ ଭଳିଆ ସେଟା ପାଟି ପାଖରେ ରହିଲା ଆଜ୍ଞା କିଛି ଅସୁବିଧା ହବନି ତ ବେଳେବେଳେ ଚୋବେଇ ଦେବି ଏଡେ ଗୋଟା କାଇଁ କୋଉଠି ମୁଁ ଦେଖିନି हो लिखिले श्री कृष्ण सचिदानंद परमानंद विग्रह आदि अनादि गोविंदम हे सर्वकार्य सुकारणम ମାଡ଼ିରେ ଗୋସାଇଁ ସାଇଜ କରିଦେଲେ मोहब्बत ଆଜ୍ଞା ଗୁଡମଣି ସାରେ कौन ଗୁଡମଣି गुड मॉर्निंग ना चिन्नी मॉर्निंग ନବାତ ମଣି ଯାହା କହିପାରନ୍ତି ଆଜ୍ଞା ଆରେ ଗୁଡ ମର୍ଣ୍ଣିଂ କହୁନୁ ସେଇଗୁଟାକ ହଉନି ମୋର ଓଡିଆ ଅଭ୍ୟାସ କର सतचित आनंदर प्रतीक सचिदानंद विग्रह नित्य शुद्ध नित्य बुद्ध निर्गुण निरंजन परम कारुणिक महादयालु जागतिक कर्म को संपादन कर जीव को गति मुक्ति प्रदान कला वाला एवं भूतम जीवन जीवन श्रीमान सत्यनारायण अभय चरण कमल अनंत बार प्रणिपात ପ୍ରଭୁ ଅନନ୍ତ କୋଟି ପ୍रणिपात मोहब्बत दशदिग विमंडन कर सकल देवादेवी मानकर अभय चरण तले अनंत बार प्रणिपात निवेदन कर सारिबा परे पीठाधीश्वर प्रभु देव देव महादेव पीठाधीश्वरी ମା ଜଗଜ୍ଜନନୀ ଆଦ୍ୟା ଶକ୍ତି समस्त अभय चरण रे मोथानत प्रणिपात कर सारिबा परे पूर्व विमंडन कर बाल बुद्ध वनिता मान को नर नारायण ज्ञान करी समस्त चरण रे अनंत बार प्रणाम रे हे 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 मोहब्बत रे गुरु कृपा को कामना करी निखिल उत्कलीय संस्कृतिर सर्वश्रेष्ठ तथा सर्वोत्तम कला विदग्ध साहित्य पाला पाला कलार अधिकारी हिसाब से पालार मौलिकता तथा कौलिकता को रक्षा करी आमे माने हेबा लक्ष्य बाटर बाटोई सर्वोपरि पवित्र संस्कृति संपन्न पल्ली गौरवाणी किलो अधिवासी मान अनुकूल्य आयोजित सामस्तरित सत्यनारायण नाम संकीर्तन महायज्ञर अद्य द्वितीय रजनी द्वितीय उपवेशन उपस्थित हो सारा पर सर्वादु पालार मौलिकता तथा कौलिकता को रक्षा करी महाजन जनगंत सहपंथा ये न्याय को अवलंबन करी आज आम्भे मान हेबा लक्ष्य बाटर बाटोई रे
ତେବେ ମହାଭାରତରେ ଆଜ୍ଞା ସେ ବାଟରେ ଆଜି ଆଉ କାଲି ଯିବାନି। କୋଉ ବାଟ ମୁଁ ଯୋଉ 25 କିଲୋମିଟର ବୁଲି ବୁଲି ଆଇଲି ବାଟ ପାଇଲିନି ଜଙ୍ଗଲରେ ପଶିଗଲି। ନାଇଁ, କେତେ ପାରିବା ଲୋକ ଆଜିକାଲି ଲୋକ ହଜାର ହଜାର କିଲୋମିଟର ବାଟ ଗୁଗୁଲ ସର୍ଚ୍ଚ କରିକି ପଳେଇ ଯାଉଛନ୍ତି ବିନା କାହାକୁ ପଚାରିକି। ଯେତେ ପାଇଲେ ତମେ ଭୁବନେଶ୍ୱରରୁ ଏଠିକି ଆସିବା ପାଇଁ ଯଦି 25 କିଲୋମିଟର ବାଟ ବାଲା ହେଇକି ଯିବ ମା ଏ କଥା କାହାକୁ କହିବା କହିଲେ? ଆଚ୍ଛା କପାଳରେ ସିନା ହାତ ମାରିବା। ଆଉ କଣ କରିବି ମୁଁ ତ ଦରାଣ୍ଡି ହେଲାଣି ଏ ବୟସରେ। ମହାଭାରତରେ ଫାଲତୁ କଥା ବନ୍ଦ କର। ଆଜ୍ଞା ପ୍ରସଙ୍ଗ ଭିତରକୁ ଟିକେ ଯିବା ବିଳମ୍ବିତ ପ୍ରହର। ମୋ ଶତ୍ରୁମଣ୍ଡଳୀ ମାନଙ୍କର ବହୁମୂଲ୍ୟ ସମୟକୁ ନଷ୍ଟ ନ କରି ଚାରିପଦ ହରି କଥା କହି ଆମେ ଲକ୍ଷ୍ୟ ବାଟର ବାଟୁ। ତେବେ କଥା ହେଲା କଣ? କଥା ପାଲାର ପରମ୍ପରାକୁ ଯଦି ଆମେ ଦୃଷ୍ଟିକି ନବା ହେମାମାନ ପାଲାର ପରମ୍ପରା ହଉଛି ଟିକେ ଭିନ୍ନ। ଅଲଗା ତ ପାଲାକୁ ମହାପୁରୁଷ ମାନେ ପୂର୍ବଶ୍ରୀ ମାନେ ସାଧାରଣତଃ କେତୋଟି ଭାଗରେ ବାଣ୍ଟିଛନ୍ତି ଯାହା ମୁଁ କାଲି ଆପଣମାନଙ୍କୁ ପ୍ରଥମ ଥାକରେ ଶୁଣେଇବି। ଏ ଦ୍ୱିତୀୟ ଥାକରେ ସେସବୁ କଥାର ସମୟ ନାହିଁ। ସମୟ ତ ନାହିଁ। ତେବେ କଥାଟି ହେଲା ଯେକୌଣସି ମଙ୍ଗଳମୟ ଅନୁଷ୍ଠାନ ଅବ୍ୟବହିତ ପୂର୍ବରୁ ସର୍ବାଦୌ ନିଆଯାଇଥାଏ ଆଶ୍ରୟରେ ଏଇ ମର୍ମରେ ଏ ପାଲାକୁ ଶ୍ରବଣ ମନନ ଚିନ୍ତନ କରୁଥିବା ସମସ୍ତ ବୃଦ୍ଧବନିତା ମାନଙ୍କର ମଙ୍ଗଳ ବିଧାନ ଅର୍ଥେ ଗ୍ରାମବାସୀ ମାନଙ୍କର ମଙ୍ଗଳ ବିଧାନ ଅର୍ଥେ ଆଗନ୍ତୁକ ଶତ୍ରୁବର୍ଗ ମାନଙ୍କର ଦେଶର ଜାତିର ବିଶ୍ୱର ମଙ୍ଗଳ ବିଧାନ ପାଇଁ ଆଜି ମୁଁ ଜଣଙ୍କୁ ନିବେଦନ କରିଛି ଯିଏ ସମସ୍ତଙ୍କର ମଙ୍ଗଳ କରିବେ। ସମସ୍ତଙ୍କର କିଛି ସମୟ ପୂର୍ବରୁ ଆଜ୍ଞା ଏ ତ ସହଯୋଗିତାମୂଳକ ପାଲା। ପ୍ରିୟ ବନ୍ଧୁ ଆଚ୍ଛା ସାନ ଭାଇ ପ୍ରଦୀପ ବାବୁ କେଡ଼େ ସୁନ୍ଦର ପାଲା ପରିବେଷଣ କରିଗଲେ। ହଁ ହୁଁ ଭଲ ସୁନ୍ଦର। ଏ ତ ବାଦିପାଲା କଥା ନୁହଁ ଯେ କୌଣସି ଆଲୋଚନା ସମାଲୋଚନା କରିବା କଥା। ସେ ଯାହା ହଉ ପ୍ରଥମ ଭାଗର ଗାୟକ ଯାହା କରନ୍ତି ଦ୍ୱିତୀୟ ଭାଗର ଗାୟକ ଆସିଲେ ସେଇଆ କରିବେ। କଲେ ଆମେ ସେଇଆ କରିବା ଆଉ। ନାଇଁ ସେ କଥା କରିବାନି। କାହିଁକି ବସ୍ତୁତଃ ଶାସ୍ତ୍ରବିଦ ପୁରାଣକାର ମାନେ ବିଶେଷତଃ ରାମ ଭକ୍ତ ମାନେ ଏ ଆଜି ହଉଛି କି ବାର ଗୁରୁବାର ଗୁରୁବାର ଏଣୁ ରାତିକି ନଥାଇ ଇଏ ଗୁରୁବାର ରାମ କଥା ଶୁଣା ଯାଏନି। ବାବୁ ମୋର ସର୍ବପ୍ରଥମେ ଆସି ମଙ୍ଗଳାଚରଣରେ ଆରମ୍ଭ କଲେ ରାମ କଥା। ଛାଡ଼ ସେଠିକି ଯିବାନି। କେବେ ମୁଁ ଆରମ୍ଭ କରିଛି ଗୋଟିଏ ପଦ ଶ୍ଲୋକ। ଆଚ୍ଛା କବି କହିଲେ ମଙ୍ଗଳ କର୍ତ୍ତା କିଏ? କିଏ ମଙ୍ଗଳ ଇଏ ବିଳମ୍ବିତ ପ୍ରହରରେ ଉଜାଗର ରହି ଶ୍ରବଣ ମନନ ଚିନ୍ତନ କରୁଥିବା ଏ ପାଲାକୁ ମୋର ମାତୃସ୍ଥାନୀୟ ଭଗିନୀସ୍ଥାନୀୟ ମା ଭଉଣୀଗଣ ଆଚ୍ଛା ଗୁରୁଜନ ମଣ୍ଡଳୀ ଆଜ୍ଞା ଏବଂ ଭାରତ ବର୍ଷର ଭବିଷ୍ୟତ ଦାୟଦ କୁଣାକୁଣି ପୁଅ ଝିଅ ମାନେ ଯେତେ ଜଣ ଶୁଣୁଛନ୍ତି ସମସ୍ତଙ୍କ ମଙ୍ଗଳ ବିଧାନ କରିବେ କିଏ? କଲେ ଶ୍ରୀକୃଷ୍ଣ ପରମାନନ୍ଦ। କୁସୁନିଆ କଥା ପଡିଛି। କଲେ ଜଗତରେ ଆନନ୍ଦ ବର୍ଦ୍ଧକ ଯିଏ ଯାହା ନା ଶୁଣିଲେ ସ୍ୱତଃ ଆଜ୍ଞା ଶରୀର ପୁଲକିତ ହେଇଯାଏ, ଆଚ୍ଛା ଆତ୍ମା ଆନନ୍ଦିତ ହେଇଯାଏ। ରୁମ ଗୁଡାକ ଠିଆ ଠିଆ ହେଇଯାଏ। ସିଏ କିଏ? କିଏ ସେ? ନା ସିଏ ହଉଛନ୍ତି ପରମାତ୍ମା। ସେ ପରମାତ୍ମା ଭଗବାନ କୃଷ୍ଣ। ଆଜ୍ଞା କାହିଁକି ମୁଁ କହୁଛି? କଣ ପାଇଁ? ଓଡ଼ିଆ ଭାଗବତ ଜଗନ୍ନାଥ ଦାସ କହିଲେ ସେ ଆତ୍ମାକୁ ଆତ୍ମା ଦେବେ ସ୍ମରେ ମହୋଦୟ ଆପଣ ମାନେ ନିଜ ଗୁଣରେ ବିଚାର କରିବେ। ପରମ ଶାସ୍ତ୍ରରେ ଆପଣ ମାନଙ୍କର ଅତି ବଡି କହିଲେ ଆତ୍ମାକୁ ଯେବେ ଆତ୍ମା ସ୍ମରେ ଆଜ୍ଞା ସ୍ମରେ ସ୍ମରଣ କରେ, ଚିନ୍ତନ କରେ, ମନନ କରେ, ଆଚ୍ଛା ତେବେ ପରମାନନ୍ଦରେ ସିଏ ବିହାର କରେ।
परमात्मा भगवान कृष्ण पाखे एमती कौन अच्छी आज्ञा जे तांकु भजन कले तांकु कीर्तन कले तांकु चिंतन कले जीव जगत रे आनंद पाइब। ମୁଁ ତ ସେଇଆ କହୁଛି ସେ କୃଷ୍ଣଙ୍କ ପାଖରେ ଏମିତିଆ ରସ କଣ ଥପ ଥପ ହେଇକିରି ବହୁଛି ଯେ ତାକୁ ସମସ୍ତେ ସ୍ମରଣ କଲେ ହବ। हे हे ଓ भागवत जगन्नाथ दास कहते ବୁଢାଟା ସେ କିଛି ଜାଣିନି। किए किसी जाननी କୁସୁନିଆ ପାଦକୁ ଧରିବେ। कले कृष्ण कौन जानी था न जानी था आमर जाय आसी ना ये कृष्ण भितर जहाँ अच्छी हेमा ये कृष्ण भितर जहाँ अच्छी जदि आमे जानी जीवा ताले आउ हमको किछि दरकार पड़िबन ना ना ଭିତରେ ଯା ଅଛି ଭିତରେ। कले कली जुगे का सारो ये का सारो भजन हो श्री कृष्ण पयर से पयर जगन्नाथ दास कहि दउचंदी हे मोर ज्ञानी मंडली ये कली जुगे एका सार भजन श्री कृष्ण पयर अबिनुआन गति नाही गति नाही शुण सुजने मन देई मामन मोर जगन्नाथ दास ओडिया भागवत आपण मानक पई कहिले ये ओडिया भागवत कौन ओडियार विधान ओडियार संविधान ओडिया जुआड़ जाउजी जाउना काहे ଦୌଡ଼ିଆ କୁଡ଼ିଆ भागवत को छाड़ले मा ओडिया रही परिबनी ना ना काहे रही परिबनी କାହିଁକି ओडियार जी आराध्य जगन्नाथ भागवत तांको निकटरे टिके चर्चा नहले मो प्रभु को भोक लागेनी कि शोष लागेनी कि निद लागेनी एणु तारी दायज हिसाब रे हे माँ माने जगन्नाथ संस्कृति रे रही जगन्नाथ देश रे रही जगन्नाथ रो छाया रे रही ये ओडिया का पाखरे उत्तपत भाव जड़ित तेरे मो कहिबार उद्देश्य होउची या ओडिया भागवत रे जगन्नाथ दास कहले हे कली जुगर नर नारी माने आमे आज्ञा पुराण काहे की सुनिबा भागवत काहे की पढिबा काहे की पाला काहे की सुनिबा मा जदि पाला सुनी चारि पद कथा में न शिखिले जोतरे हमर चरित्र गठन न होला अच्छा जोतिरे ଚରିତ୍ର ଗଠନ ନହେଲା हमको किछि फल न मिलिला आमे से कथा काहे की सुनिबा बस କଣ ଦରକାର तबे जा हो जगन्नाथ दास कहउचंती कहले हे कलिजुगर नर नारी माने जदि मुक्ति कामी तबे कृष्ण भजन को टिके पाथेय कर काहे की ना अबिनुआन गति नहीं सुन सुजने मन देई काहे की ना अबिनु आ गति नहीं गति नहीं ताले गतिटी किए ना गतिटी होजी कृष्ण काहे की मो बाबू पढुतिले ठाकुर अभिराम परमहंस अभिनव सुंदर कहते शांतिटा कोठी अछि कोठी अछि हैं आया ବାଲାସୁ ଯେତେ ଗାଁ ବାଲା ଥାନାରେ ଏଫଆଇଆର ଦେଲୁ ତାକୁ ଆମେ ଶାନ୍ତିକି ପାଉନୁ କଣ ମୁଣ୍ଡ ଖରାପ अनंत कोइली ठाकुर अभिनव सुंदर कहते शांतिटा अछि कोठी ना साधु संग मेल रे किंतु आपण मानकर जगन्नाथ दास कहउचंती ए शांति कोठी अछि कोठी हैं हरे कृष्ण रो अभय चरण कृष्णर अभय चरण सकल शांतिर कारण जदि ए सृष्टि रे शांति कोठी अछि मा से होजी कृष्णर पादरे एनु कृष्ण पाद व्यतिरत आया आउ शांति कोठी नाही ପାଦରେ ରହିଲା ମୁଁ କହିଲି ଆଉ କୋଉଠି ଥବ हे जदि कृष्ण पाखे शांति रहिला अच्छा ये कृष्णटा कौन କେମିତିଆ ता महिमा कौन ता महात्म्य कौन ଜାଣୁଆ ନା ନରମ ସେଇଟା କଣ महाभद्रे ଆଜ୍ଞା ये सब कथा विचार करिवार सामर्थ्य को मानकर थाए
ପଣ୍ଡିତ ମାନଙ୍କର କହିଲେ ସେଇ ଜିଜ୍ଞାସୁ ସେଇ ଭକ୍ତ ହଁ ଯିଏ କୃଷ୍ଣ ପ୍ରେମର ନିଜକୁ ହଜେଇ ଦେଇଛି ମଜେଇ ଦେଇଛି ରଜେଇ ଦେଇଛି କହିଲେ ପ୍ରଭୁର ଭାବ ଯେତେବେଳେ ଯାଏ ହୃଦୟ ଭିତରକୁ ନ ଆସିଛି କହିଲେ କେବେ ହେଲେ ଗତି ମୁକ୍ତି ମିଳିବନି ତମେ ଯେତେ ମୁଣ୍ଡ ବାଡଉଛ ବାଡା ଯେତେ ବାଡଉଛୁ ବାଡା କିନ୍ତୁ ଫଳ କିଛି ନାହିଁ କାହିଁକି ସେଦିନ କଥା ପ୍ରସଙ୍ଗରେ ଉଦ୍ଧବକୁ କହି ଦଉଛନ୍ତି ଭଗବାନ ସେଇ ଓଡିଆ ଭାଗବତ ଜଗନ୍ନାଥ ଦାସ କଣ କହିଲେ କହିଲେ ମତେ ଭଜନ୍ତି ପ୍ରାଣୀ ଯେତେ ସୁଖେ ସେ ତରନ୍ତି ନିଶ୍ଚିତେ ମତେ ଭଜନ୍ତି ପ୍ରାଣୀ ଯେତେ ସୁଖେ ସେ ତରନ୍ତି ନିଶ୍ଚିତେ ଜନ୍ମ ମରଣ ନାହିଁ ଭୀତି ଭବ ସଂସାରରୁ ତରିଯାନ୍ତି ଜ୍ଞାନୀ ମଣ୍ଡଳୀ ଭବ ସଂସାରରୁ ତରିବା ପାଇଁ ଗୋଟିଏ ମାତ୍ର ଆଶ୍ରୟ ହଉଛି କୃଷ୍ଣର ପାଦ ତେବେ ହେ କୃଷ୍ଣଟି କଣ ମହାପାତ୍ରେ କୃଷ୍ଣ କହିଲେ କଣ ବୁଝୁଛୁ ଆଜ୍ଞା କୁସୁନିଆ ବୋଲେ ସେ ଆମ ହରିଆ ପୁଅ କୁସୁନିଆ ମୁଁ ବହୁ ସମୟ ନେବିନି ଏଥିରେ କାହାକୁ ଭାରାକ୍ରାନ୍ତ କରିବିନି ସଂକ୍ଷିପ୍ତରେ ଚୁମ୍ବକରେ ମାଲ ପଦିଏ ପଦିଏ କହି କହି ଆଗକୁ ଯିବି ସୁନ୍ଦର କଥାବସ୍ତୁଟି ବି ଆଜି ଭିତରେ ଶୁଣିବି ମହାଭାରତ ଆଧାରିତ ମାମୁ ସେ ନନ୍ଦ ପୁଅ କୃଷ୍ଣ କଥା କହୁନାହାନ୍ତି ତ ଯୋଉଟା ଆରେ କୃଷ୍ଣ ଆଜ୍ଞା ଆକର୍ଷଣ ଦେଇଛି କୃଷ୍ଣ କହିଲେ ଯାହା ବିନା ମହାପାତ୍ରେ ଆଜ୍ଞା ଯାହା ବିନା ଆକର୍ଷଣ ଯଦି ନଥିବ ମତେ କାହିଁ ଆକର୍ଷଣ ହଉନି ଶୁଣ ଶୁଣ ଆଜ୍ଞା କହିଲେ ଆକର୍ଷଣ ଆକର୍ଷଣ ବିକର୍ଷଣ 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 କହିଲେ କଣ ବୁଝୁଛ ବିକର୍ଷଣ ବୋଇଲେ କଣ ବୁଝୁଛି କିଛି ନୁହଁ ବି ବୁଝୁଛି ଗୋଟେ ହଉଛି ପେଲିବା ଗୋଟେ ହଉଛି ଟାଣିବା ପେଲିବାଟା ଆମ ବିଜ୍ଞାନ କହେ ତିନିଟା ଆକର୍ଷଣ ରହିଛି ଏ ସୃଷ୍ଟିରେ ଯାହାର ଗୋଟିଏ ନା ନୁହଁ ଗୋଟିଏ କଣ ଗୋଟିଏ ହଉଛି ମାଧ୍ୟାକର୍ଷଣ ଗୋଟିଏ ହଉଛି ମହାକର୍ଷଣ ଆଉ ଗୋଟିଏ ହଉଛି କୋଉ ଆକର୍ଷଣ ସେଟା ଆକର୍ଷଣ ଆକର୍ଷଣ ଗୋଟିଏ ହଉଛି ଆକର୍ଷଣ ଗୋଟିଏ ହେଲା ମାଧ୍ୟାକର୍ଷଣ ଆଉ ଗୋଟିଏ ହେଲା ମହାକର୍ଷଣ ତିନିଟା ଆକର୍ଷଣ ଅଛି ଆଉ କଣ ସେ ତିନିଟା କଥା ଆଜ୍ଞା କଣ ଗୋଟେ ପେଲା ପେଲି ଗୋଟେ ଠେଲା ଠେଲି କହିଲେ ଆତ୍ମାକୁ ଯିଏ ଲୋଡ଼େ ସେ ଗଛଟିଏ ଲୋଡୁମା କେହି ଜୀବଜନ୍ତୁ ପଶୁ ଲୋଡ଼ନ୍ତୁ ଅଥବା ଅଥବା ପ୍ରାଜ୍ଞ ବିଜ୍ଞ ପଣ୍ଡିତ କେହି ଆପଣ ଯାଉଛନ୍ତି ରାସ୍ତାରେ ସୁନ୍ଦର ଫୁଲଟିଏ ଦେଖିଲେ ହେମା ଫୁଲଟିଏ ଯେତେବେଳେ ଦେଖି ଦଉଛନ୍ତି ଫୁଲ କଣ ଆପଣଙ୍କୁ କିଛି କହିଛି ହେ ବରଣ୍ୟ ଧୀମନ୍ତ ବର୍ଗେ ଆପଣ ମାନେ ବିଚାର କରନ୍ତୁ ସୁନ୍ଦର ଫୁଲଟିଏ ଦେଖିଲେ ସ୍ୱତଃ ତାଡ଼ିକି ମନଟା ଟାଣି ହେଇଯିବ ଇଏ ହଉଛି ଆକର୍ଷଣ ପ୍ରଭୁ ପ୍ରେମରେ ଭକ୍ତ ମାନେ ନିମଜ୍ଜିତ ହେଇଯାଆନ୍ତି ଆରେ ଗଲା କାଲି ଥିଲା ଜାଗର କୋଉ ଶିବ ପାର୍ବତୀ ଆପଣଙ୍କୁ କହିଥିଲେ ଆସନ୍ତୁ ମୋ ପାଖରେ ଦୀପ ଜାଳନ୍ତୁ ବୋଲି ଡାକିଥିଲେ କେହି ମା ଆଜ୍ଞା ମାନ ଶିବ ପାର୍ବତୀ ଆମକୁ ଡାକିଥିଲେ ଯେ ଆସ ଆମ ଦୁଆରେ ବସିକି ଦୀପ ଜାଳ ଅରୁଆ ଚାଉଳ ଦୀପ ତଳେ ଥୁଅ ହେଲା ମା ଡାକିଥିଲେ ତାହେଲେ ଆମେ ଆସିତେ ନା ନାହିଁ ଦୀପ ଜାଳିତେ ନା ନାହିଁ ତାହେଲେ ଆମେ ଆସିଲେ କାହିଁକି ଦୀପ ଜାଳିଲେ କାହିଁକି ସେ ଭାଇନା ଯାଇକିରି ଆମ ଘରେ କହିଥିଲା ଲୋ ମା ମୋ ସ୍ତ୍ରୀ କି କହିଲା ଲୋ ମା କାଲି ଟିକେ 2ଟା ରାତ୍ରି ଇଏ ହଉଛି ଆକର୍ଷଣ ଏଣୁ ଜଗନ୍ନାଥ ଦାସଙ୍କର ପଙ୍କ୍ତି ପୂର୍ବରୁ ଆପଣ ମାନଙ୍କୁ ଶୁଣେଇଛି ଆତ୍ମାକୁ ଆତ୍ମା ଯେବେ ସ୍ମରେ ପରମାନନ୍ଦରେ ବିହରେ ଯେତେବେଳେ ଆତ୍ମା ଆତ୍ମାଙ୍କୁ ଚିନ୍ତା କରିବ ଇଏ ଶିବ କିଏ ମା ଏ ପାର୍ବତୀ କିଏ କାହିଁକି ଆମେ ତାଙ୍କୁ ଚିନ୍ତା କରିବା କହିଲେ ତାଙ୍କ ପ୍ରତି ଆମର ଆକର୍ଷଣ ଭାବ କାହିଁକି କହିଲେ ଶଙ୍କର ଭବାନୀ ବନ୍ଦେ ଶ୍ରଦ୍ଧା ବିଶ୍ୱାସ ରୂପେଣ ବିନା ନ ପଶ୍ୟନ୍ତି हे श्रद्धा स्वामी स्तवीश्वर ବହିଟି ହଉଛି ଆପଣ ମାନଙ୍କର ତନ୍ତ୍ର ଜାମାଳ
कौन कहले माए शंकर किए आ भवानी किए कहीं आम उद्देश्य से जो कारण हो दीप प्रज्वलित करी उपवास व्रत आचरण करथिले आगे ना शंकर भवानी बंदे श्रद्धा विश्वास रूपेण जदि ए सृष्टि रे मालो जोड़िए कथा गोटे हूँ श्रद्धा आउ गोटे हूँ विश्वास ये श्रद्धा विश्वास मनरे नाई तेबे जीव पाई सृष्टि नहीं ना जदि श्रद्धा विश्वास जोड़िए कथा अच्छी ताहले जगत राम पाई सबु अच्छी है कौन एक कथा कहती कि आपण मानकर जगन्नाथ दास ओडिया भागवत कौन कहले कले श्रद्धा विहुन कर्म जेते फल न फले कदाचिते गोविंद फल न फले कदाचिते गोविंद फल न फले कदाचिते गोविंद हे मोर गुण गुणे विवेक महोदय मोर माँ भूणी मैंने आपण मैंने निज गुण विचार करेंगे ओडिया भागवत आपण मानकर कहले श्रद्धा विहुने कर्म जेते महापात्रे चली आमर मैट्रिक परीक्षा हिमा आज तो पाठर अवस्था जहाँ आपण मैंने आज्ञा जानिथे आम साड़ी की जीवानी तेबे जो पिलार पाठ प्रति श्रद्धा नथिबो माँ ये परीक्षा रे जाई बसी पइले से कौन खाता रे सब जाक प्रश्नर उत्तर ठीक दे परिबो ना ना हैं आगे ओडिसार गर्व और गौरव ए गाँव बरपुत्र कहले अत्युक्ति हबनी परम पूज्य गुरुकल्प मयूर कवि महोदय आम सामने बसचंत जहाँ को हृदय अनवरत मनीष ध्यान करे आगे जदि मनरे श्रद्धा नहीं पिलाटी को परीक्षा हॉल नहीं बसई दबा तार जेते गुड़ी आवश्यक जिनिस आज्ञा देदबा सी से उपयुक्त मूल्यांकन करि परिबो तो प्रश्नर उत्तर दे परिबो तो कहीं आज्ञा दे परिबोनी मनरे श्रद्धा नहीं एणु जगन्नाथ दास कहले रिजल्ट जिते आसो फल जिते आसो आम देखा फल गोटा शुणु अरे गोटे स्कूल तो 100 पिला माँ परीक्षा देले से शिक्षक बा से शिक्षयित्री तो से 100 पिला पाठ पढ़ाई ये समस्ते कहीं उन्नत नंबर रखिले संख्या रखिले किसी पिला कहीं फेल हेले ना से श्रद्धा नथिला विद्या प्रति हेमा जो कम श्रद्धा नथिबा आपण मानक पई गोटे उदाहरण छुटिया देवी माँ माने जो मोर आग्रह श्रद्धा गोटे कथा को तैयारी करेंगे रोसई करवा कथा श्रद्धा जदि आलू पड़ी टिके नाकू दियंती खाइबा मन में जदि श्रद्धा थी ताले से आलू पोड़ाटी बा आलू सीझाटी अमृत भली लगे मन में आग्रह नथिबो विरक्ति बशवर्ती होगी मांस रांधिकी देले खाइबा हेर छछिंद्रा हेमा कौन भूल कथा कहती जे मनरे श्रद्धा पड़े आसिले सृष्टि रे सबु सेठी पड़े आसिला येनु श्रद्धा आसवा संगे संगे आउ गोटे कथा आसवा दरकार तोरे कहि जगन्नाथ दास जगन्नाथ दास से मूरति अटई विश्वास मूरति अटई विश्वास मूरति अटई विश्वास विश्वास को मन भितर स्थान देलो माँ जदि श्रद्धारे आम जे कौन कर्म करिबा फल निश्चित भाव में पाइबा जदि श्रद्धा नहीं कि विश्वास नहीं ताहले जगत अमृत आम पाखे जदि आनिकी कहीं थो दियंती आम काम आसबनी कहीं ना आम से कौन
ନା ପଶୁ ତୁଲ୍ୟ ପଶୁ ପଶୁ ବେଶ କାହିଁକି ପଶୁ ହେଇଯିବା ହେ ପୁଅ ଗୋଟାଏ ପଦ ମନେ ପଡ଼ିଯାଏ ଓଡ଼ିଶାର ବରଣ୍ୟ ପ୍ରତିଭା ଆଜ୍ଞା ବ୍ୟାସ କବି ଫକୀର ମୋହନ ସେନାପତି ସେନାପତି ମା କ'ଣ କହିଲେ କଣ ମହାପାତ୍ରରେ ଧ୍ୟାନ ପୂର୍ବକ କଥାଟିକୁ ଶୁଣ ଆଜ୍ଞା କହିଲେ ଆହା ରମୈଥୁନ ନିଦ୍ରା ଭୟ ଏ ସକଳ ଭୟ ଏ ସକଳ ଆହା ରମୈଥୁନ ନିଦ୍ରା ଭୟରେ ସକଳ ଭୟରେ ସକଳ ଭୁନର ପଶୁଠାରେ ଅଛି ସମ ବିକଳ ସମନ ବିକଳ ସେ ନର ପଶୁଠାରେ ଅଛି ସମନ ବିକଳ ସମନ ବିକଳ ବ୍ୟାସ କବିଙ୍କ ମତରେ ମୋ ମା ମାନେ ବିଚାର କରିବେ କବି କହୁଛନ୍ତି ଆହାର ମୈଥୁନ ନିଦ୍ରା ଭୟ ଏ ସକଳ ନର ପଶୁ ଠାଏ ଅଛି ସମ ବିକଳ ମହାପାତ୍ରରେ ଆହାର ଆହାର କହିଲେ ଲୋ ମା ଖାଇବା ଖାଦ୍ୟ ଖାଇବା ଆମେ ଖାଦ୍ୟ ଖାଉଛେ ଏଣୁ ଜୀବଜନ୍ତୁ ସେମାନେ ମଧ୍ୟ ଖାଉଛନ୍ତି ଖାଉନାହାନ୍ତି କି ମା ଆଜ୍ଞା ମାନ ଆମେ ଖାଉଛୁ ସେ ଖାଉ ଆମେ ଖାଉଛେ ପଶୁ ପକ୍ଷୀ କୀଟ ପତଙ୍ଗ ଏମାନେ ଖାଉନାହାନ୍ତି ଏଣୁ ଆମେ ଯେମିତି ଖାଉଛେ ସେମାନେ ବି ସେମିତି କହିଲେ ମୈଥୁନ ମୈଥୁନ ସେଇଟା କଣ ଯାହା ଏକ ସୃଷ୍ଟିର ଅନବଦ୍ୟ ମୈଥୁନ କାହିଁକି ମୈଥୁନ କରାଯାଏ କଣ ପାଇଁ ଆଜ୍ଞା ବଂଶ ରକ୍ଷା କରିବା ପାଇଁ ବଂଶ ବୃଦ୍ଧି କରିବା ପାଇଁ ସନ୍ତାନ ସମ୍ଭବ କରିବା ପାଇଁ ଏଣୁ ଏକଥା ଆମେ ମନୁଷ୍ୟମାନେ କରୁଥିଲେ ମଧ୍ୟ ଏ ଜୀବଜନ୍ତୁ ମଧ୍ୟ କରୁଛନ୍ତି କରୁଛନ୍ତି କି ନାହିଁ ମା ସମସ୍ତେ କରୁଛନ୍ତି ଆମ ଗାଁ କୁକୁର ଦେଖୁନ ରାରା ଆହାର ମୈଥୁନ ନିଦ୍ରା ଦିନ ଯାକ ଆମେ କାମ କରୁଛେ କର୍ମମୟ ଜଞ୍ଜାଳକୁ ଛାଡ଼ି ସଂସାରରେ ଯିବ କେହି ବଞ୍ଚି ନାହାନ୍ତି ଜଗନ୍ନାଥ ଦାସ ପ୍ରଶ୍ନ କରନ୍ତି ହେ ଜୀବ ଜଗତ କର୍ମକୁ ଛାଡ଼ି କେଉଁ ନର ବଞ୍ଚିଛି ଧରଣୀ কর্মকু ছাড়ি কেউ নর বঞ্চিছি ধরণী উপর হে জ্ঞানীন্দ্র পুঙ্গব আপন মানে নিজ গুণরে বিচার করিবে রসরে রসিলে রসিক ভাবরে ভাবিলে ভাবুক মোর রসরাস রসকেন্দ্র মৌଳି আপন মানে নিজ গুণরে চিন্তা করন্তু জগন্নাথ দাস প্রশ্ন কলে কহিলে হে জীব জগত কুহ তম দৃষ্টিরে এভଳି সৃষ্টিরে কিଏ ଅଛି ଯିଏ କର୍ମକୁ ଛାଡ଼ି ବଞ୍ଚିଛି ମା କେହି ବଞ୍ଚିଛନ୍ତି 56 କୋଟି ଜୀବ ଜଗତ କହିଲେ ଉଡ଼ା 14 କୁ ବୁଢ଼ା 14 ବୁଢ଼ା 14 କୁ ବୁଢ଼ା 14 ଉଡ଼ା 14 କୁ ବୁଢ଼ା 14 ବୁଢ଼ା 14 କୁ ବୁଢ଼ା 14 ଚଳ 14 ଚଳ 14 ଚଳ 14 ଚଳ 14 56 କୋଟି ଜୀବ ଜଗତ ମହାପୁରୁଷ ଅଚ୍ୟୁତାନନ୍ଦଙ୍କ ଭାଷାରେ ଉଡ଼ା 14 ବୁଢ଼ା 14 ଚଳ 14 ଆଉ ଅଚଳ ହଉଛନ୍ତି 14 ମାମାନ ଉଡ଼ା ଯୋଉମାନେ ପକ୍ଷୀ ଦ୍ୱାରା ଉଡ଼ନ୍ତି ଡେଣା ଦ୍ୱାରା ଉଡ଼ନ୍ତି ଅର୍ଥାତ୍ ଆମେ ଯାହାଙ୍କୁ କହିବା ପକ୍ଷୀ ଅଣ୍ଡଜ ଯୋଉମାନେ ଅଣ୍ଡରୁ ସୃଷ୍ଟି ହେଲେ ବା ଅଣ୍ଡାରୁ ସୃଷ୍ଟି ହେଲେ ବର୍ଷା ଯେମିତି ଉଡୁଛି ହେର କହିଲେ ବୁଢ଼ା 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 14 ଜଳଜନ୍ତୁ 56 କୋଟି ଚଳ ଚଳନକ୍ଷମ ଯେତେ ସୃଷ୍ଟିରେ ଯେତେ ସବୁ ଚାଲି ବୁଲି ପାରନ୍ତି ମା ଇଏ ହେଲେ 14 ଉଡ଼ା ହେଲେ 14 ବୁଢ଼ା ହେଲେ 14 ଚଳ ହେଲେ 14 ଆଉ ଅଚଳ ହେଲେ 14 ଅଚଳ କିଏ ନା ଉଦ୍ଭିଦ ଉଦ୍ଭିଦ ଉଦ୍ କହିଲେ ଭୂପୃଷ୍ଠ ଭୂମି
हेमामान भूमि की जी भेद करी ऊर्ध्वगामी हुए ता नाटी हूँ उद्भिद ये मोट ऊपर आम जानिले 56 कोटी जीव जगत हेमा ये 56 कोटी जीव जगत भितर एमती केही नाही कर्म को हेमा काम न करिकी बंची छी आपण जहा को देखंतु सामान्य जमदा पिंपुड़ी जी प्रतिदिन आम घर द्वार बुलंती बुलंती सेमान को देखंतु सेमाने बुलु नाहंती सी तांको कर्म अनुष्ठान रे अछंती अछंदी सी तांको जीविका निर्वाह रे अछंती सी तांको काम रे अछंती आया एनु ये सृष्टि रे बिना काम रे केही नाहंती नाहंती ताले मु एते बाट आसीबार अभिप्राय कोन महाबत रे कोन ना कर्म को छाड़ी आम केही बंची ने कि केही बंची परिबा नहीं व्यास कवि को न्याय कौन कहले कहले व्यास कवि कहले ये मनीष करुची कौन ना बंचिबा पई खाद्य ग्रहण करुची वंश रक्षा करिबा पई मैथुन करुची स्त्री संगम करुची निद्रा दैनंदिन जीवन रे कर्मश्रम शरीर को क्लांत शरीर को शांत प्रदान करने पाई निद्रा ग्रहण करुची मां न शोइबा पर्यंत जीवटी ता शरीर रे शांति आसेनी ना ना ये न्याय रे कवि को भाषा रे आमे खाद्य ग्रहण कले वंश रक्षा करने पाई मैथुन कले हे पुणी शयन कले शोइली हाँ अच्छा कहलो मनीष खाऊची जीवजंतु माने खाउछंती मनीष नारी संगम करुची जीवजंतु माने करुछंती मनीष शांति पाइबा पई क्लांत शरीर को शांति देवा पई सोउची से माने भी सोउचंती महाबाते तमे बाटरे आसुचो 100 थर मते पचारिज आज्ञा संध्या हेलानी एटी हाथी बाहरिबेनी तो हाथी बाहरिबे माँ ए बाटर आसला बेलू आम न्यूज रे तो दूर पढ़ू शुणु जे कुआड़े हाथी माने ए अंचल किसी दिन पूर्वे भारी दौरात्म्य सृष्टि करते एपरिकी भाईना गाँव में जड़े स्त्री लोक को मार देला हाथी माँ पुओ 2 जन को मार देछि हाँ तबे आसला बेले भाईना जंगल जो बसीगला बारंबार बाबू मोर पचार जीवा जे हाथी भाती बाहर तो प्राण भय हेमा ये हाथी आमर कौन करिवो हाथी करिवो कौन मारी दब पॉइंट पॉइंट कथाटी होची मां जंतुनां मरणं भय ये सृष्टि रे जिए देह को धारण करी हेमा से निश्चित मरिबो किंतु विडंबनार कथा या जे जीवटीए मरण को सदा बेला डरू थाए ये भीतत्रस्त भयालु मनीष केवल मनीष जाति नुह बुझीपार ये जेते माँ अच्छा समस्त जीव माने डरती क्या ना मरण को किए कहब जे नाई नाई मु डरेनी बोली कहीं एमती कहीपर आज्ञा कई कहीपर समस्ते डरती तेरे समस्ते डरुचंती मनीष भी डरुची ताले